ཇུ་ལེ། དེ་ནས་བཟང་སྤྱོད་སྨོན་ལམ་ས་བཅད་གཙོ་གསུམ་ཡོད་པའི་ནང་ནས་དང་པོ་ལ་བདུན་ཡོད་དེ་ནོག། བདུན་གྱི་ནང་ནས་གཉིས་པ་མཆོད་པ་ཕུལ་བའི་ཡན་ལག། དེ་ལ་ཡང་གཉིས་ཡོད་པའི་ནང་ནས་བླ་ན་མེད་པའི་མཆོད་པ། དེ་རིང་བླ་ན་མེད་པའི་མཆོད་པ་ནོག། དེ་ནས་བཟང་སྤྱོད་སྨོན་ལམ་མི་ཤོ་ལོ་ཀ་བདུན་པ། མཆོད་པ་གང་རྣམས་བླ་མེད་རྒྱ་ཆེ་བ། དེ་དག་རྒྱལ་བ་ཐམས་ཅད་ལ་ཡང་མོས། བཟང་པོ་སྤྱོད་ལ་དད་པའི་སྟོབས་དག་གིས། རྒྱལ་བ་ཀུན་ལ་ཕྱག་འཚལ་མཆོད་པར་བགྱི། དེ་ནས་མཆོད་པ་གང་རྣམས་བླ་མེད་རྒྱ་ཆེ་བ། དེ་དག་རྒྱལ་བ་ཐམས་ཅད་ལ་ཡང་མོས། ཞུ་མཁན་པོས། དེ་ནས་བླ་ན་མེད་པའི་མཆོད་པ་སྟན་ནེ་ནོག། དེ་ནས་བཟང་པོ་སྤྱོད་ལ་དད་པའི་སྟོབས་དག་གིས། རྒྱལ་བ་ཀུན་ལ་ཕྱག་འཚལ་མཆོད་པར་བགྱི། ཞུ་མཁན་ནི་ཚིག་རྐང་གཉིས། ཕྱི་མ་གཉིས་ཀས། དེ་ནས་ཕྱག་འཚལ་བ་དང་དེ་ནས་མཆོད་པ་ཕུལ་བའི་དོན་པོ་སྟན་ནེ་ནོག། དེ་ནས་དག་ས་ཡི་ཀ་དེ་ནས་སློབ་དཔོན་ཀླུ་སྒྲུབ། དེ་ནས་ཕྱོགས་གླང་། དེ་ནས་དབྱིག་གཉེན། དེ་ནས་རྒྱན་མཁན་པོ་ལ་སོགས་པའི་དེ་ནས་ཁོང་རྒྱ་གར་འཕགས་པའི་ཡུལ་ལི་དེ་ནས་མཁས་པ་ཆེན་མོ་རེ་ནོག། མཁས་གྲུབ་གཉིས་ལྡན་ནི་དེ་ནས་སྐྱེས་བུ་དམ་པ་ཁོང་ངོ་ནས་དེ་ནས་བླ་ན་མེད་པའི་མཆོད་པ་ཞུ་མཁན་པོ། དེ་ནས་བྱང་ཆུབ་སེམས་དཔའ་རྣམས་ཀྱིས་ཏིང་ངེ་འཛིན་གྱི་མཐུས་སམ་ཡང་མིན་ན་ཏིང་ངེ་འཛིན་གྱི་སྟོབས་དེ་ལ་སྐྱེ་མཁན་ནི་ཡང་ན་ཏིང་ངེ་འཛིན་གྱི་སྤྲུལ་མཁན་ནི་མཆོད་པ་ཚང་མ་བླ་ན་མེད་པའི་མཆོད་པ་ཞུ་ཡ་ནོག་གསུངས་ཟེར་ཀྱག། དེ་ནས་དེ་ཡང་དེ་ནས་ང་ཏང་ཡིད་ཀྱི་མོས་པའི་སྒོ་ནས་ད་མཆོད་པ་ཕུལ་མཁན་མ་ཡིན་པ། དེ་ནས་དེ་ཡང་ཏིང་ངེ་འཛིན་གྱི་སྒོ་ནས་སྤྲུལ་མཁན་ནི་མཆོད་པ་ཚང་མ་དངོས་སུ་མཐོང་ཆ་ཡོད་མཁན། དེ་ནས་ང་ཏང་ལག་པས་ཐུག་ཆ་རེག་ཆ་ཡོད་མཁན། དེ་ནས་སྙིང་ཤ་མེད་མཁན་དེ་ཚོ་ཡི་ཁྱད་པར་དུ་འཕགས་པ་ཡིན་ནོག། དེ་ནས་མཆོད་པ་དེ་བླ་ན་མེད་པའི་མཆོད་པ་དེ་ཡང་རྒྱུའི་སྒོ་ནས་བསམ་བློ་བཏང་ན་བླ་ན་མེད་པ་ཁྱད་པར་དུ་འཕགས་པ་ཡིན་ནོག། བླ་ན་མེད་པ་ཞུ་ན་དེ་ནས་ཨི་བ་སང་ལྟ་བ་ཨི་བ་སང་ཁྱད་པར་དུ་འཕགས་པའི་མཆོད་པའི་རྒྱ་ལེགས་ཕུལ་ཆ་མེད་མཁན་པོ་བླ་ན་མེད་པའི་མཆོད་པ། ང་ཏང་སྔན་ལ་དེ་ནས་བླ་ན་ཡོད་པའི་མཆོད་པ་ཤད་ཙ་ན་དེ་ནས་ཨི་བ་སང་ད་རུང་ཁྱད་པར་དུ་འཕགས་པའི་མཆོད་པ་ཕུལ་ཆ་ཞིག་ཀྱག་ཞུ་ཟིན་པ། དག་ས་ཨི་སྐབས་སུ་བླ་ན་མེད་པའི་མཆོད་པ་ཞུ་ན་དེ་ནས་བྱང་ཆུབ་སེམས་དཔའ་རྣམས་ཀྱིས་དེ་ནས་ཏིང་ངེ་འཛིན་གྱི་སྒོ་ནས་སྤྲུལ་ལེ་མཆོད་པ་ཕུལ་མཁན་པོ། དེ་མཆོད་པ་བ་སང་དེ་ནས་ཁྱད་པར་དུ་འཕགས་པའི་མཆོད་པ་མེད་མཁན་པོ་མེད་པ་སང་དེ་ནས་བླ་ན་མེད་པའི་མཆོད་པ། ད་དེ་བླ་ན་མེད་པའི་མཆོད་པ་ཁོ་རང་རྒྱུ་ཁོ་རང་པོ་བསམ་བློ་བཏང་ན་དེ་ནས་བླ་ན་མེད་པའི་མཆོད་པ་ཡིན་ནོག། ད་རྒྱུ་ཁོ་རང་པོ་བསམ་བློ་བཏང་ན་བླ་ན་མེད་པའི་མཆོད་པ་ག་ཟུག་ཡིན་ནོག་ཞུ་ན་དེ་ནས་རྒྱུ་ཏིང་ངེ་འཛིན་ཡིན་ནོག། དེ་ནས་ཏིང་ངེ་འཛིན་ཁོ་རང་པོ། དེ་ནས་བྱང་ཆུབ་སེམས་དཔའ་རྣམས་ལ་ག་ཟུག་ཞིག་སྐྱེས་ས་ནོག་ཞུ་ན། དེ་ནས་བསོད་ནམས་དང་ཡེ་ཤེས་ཀྱི་ཚོགས་དཔག་ཏུ་མེད་པ་ཅིག་བསགས་སེ། དེ་ནས་ཏིང་ངེ་འཛིན་དེ་བྱང་ཆུབ་སེམས་དཔའ་རྣམས་ཀྱི་རྒྱུད་ལ་འཁྲུངས་སེ་ནོག། དེ་ནས་དེ་རྒྱུ་དེ་ལ་བསམ་བློ་བཏང་ན་ཡང་དེ་ནས་བླ་ན་མེད་པ་ཆ་ནོག། དེ་ནས་མཆོད་པ་ཁོ་རང་གི་ངོ་བོ་ལ་བསམ་བློ་བཏང་ན་དེ་ནས་བླ་ན་མེད་པ་ནོག། དཔེར་ན་ང་ཏང་སྔ་ནས་བླ་ན་ཡོད་པའི་མཆོད་པའི་ནང་བཀོད་པ་ཁྱད་པར་དུ་འཕགས་པ་ཞུས་པ་དེ་ནས་ང་ཏང་དེ་ཚ་ན་དབྱིབས་རྒྱལ་ལ་ཁ་དོག་རྒྱལ་ལ་དེ་ནས་བཟོ་ལྟ་རྒྱལ་ལ། ཚང་མའི་ནང་ན་བཟོ་ལྟ་དབྱིབས་ང་ཏང་ད་དངོས་སུ་ཕུལ་ཆ་ཡོད་མཁན་ཀུན་ཡང་མིན་ན་བཟོ་པས་དེ་ནས་རྒྱལ་ལ་རྒྱལ་ལ་དབྱིབས་རྒྱལ་ལ་ཅོ་མཁན་ཀུན་ང་ཏང་ད་འཇིག་རྟེན་ན་ཕུལ་འོས་པའི་དེ་ནས་རྒྱལ་ལ་ཚང་མ་རྒྱལ་ལའི་རིགས་ཚང་མ་ང་ཏང་ཕུལ་ཡིན་པ་བླ་ན་ཡོད་པའི་མཆོད་པའི་སྐབས་སུ། དེ་ནས་དེའི་སྐབས་སུ་དེ་ནས་ང་ཏང་དེ་ནས་དེ་བ་སང་དེ་ནས་ཏིང་ངེ་འཛིན་གྱི་སྒོ་ནས་ཕུལ་མཁན་ནི་མཆོད་པ་བོ་དེ་བ་སང་ང་ཏང་ད་དབྱིབས་དང་ཁ་དོག་ལ་སོགས་པ་ཁྱད་པར་དུ་འཕགས་པ་ད་བཟོ་མཁས་པའི་གི་སང་དེ་ཟུག་ཞིག་ཅོ་མི་ཐུབ་མཁན་ནི་དེ་ནས་དེ་ཟུག་རྒྱལ་ལེགས་དེ་ཟུག་བཟོ་ལྟ་རྒྱལ་ལེགས། དེ་ནས་དེ་ཟུག་དབྱིབས་དང་ཁ་དོག་རྒྱལ་ལེགས། དེ་བ་སང་ཁྱད་པར་དུ་འཕགས་པ་མེད་མཁན་པོ་མེད་པ་སང་དེ་ནས་དབྱིབས་དང་ཁ་དོག་ཁྱད་པར་དུ་འཕགས་པའི་ནང་ནས་ཁྱད་པར་དུ་འཕགས་པ་སོང་ཡིན་པ་སང་དེ་ནས་མཆོད་པ་ཁོ་རང་གི་ངོ་བོ་ལ་བསམ་བློ་བཏང་ན་ཡང་བླ་ན་མེད་པའི་མཆོད་པ་ཡིན་ནོག། དེ་ནས་དེ་ཡང་ད་ཁྱད་ཆོས་ཤིག་ཅི་ཡོད་ཀྱག་ཞུ་ན། དེ་ནས་ང་ཏང་སྤྱིར་བཏང་བླ་ན་ཡོད་པའི་མཆོད་པའི་སྐབས་སུ་ང་ཏང་མེ་ཏོག་ཅིག་ཕུལ་ན་ཡང་། དེ་ནས་མེ་ཏོག་པོ་ཉི་མ་བདུན་ནི་སྟིང་ན་ད་རྙིང་པ་ཆ་ཆས་དེ་ནས་རྙིད་ཆས་ལ་སོགས་པ་ཆ་ནོག། དེ་ནས་དེ་སྣ་ཚོགས་ལ་ཡང་མཆོད་པ་ཅི་དང་ཅི་ཕུལ་ན་རྙིང་པ་ཆ་ཆས་དེ་ཟུག་ཡོད་ཀྱག། དག་ས་དེ་བླ་ན་མེད་པའི་མཆོད་པའི་སྐབས་སུ་དེ་ནས་རྙིང་པ་མི་ཆ་ཆས་རུལ་མི་རུལ་ཆས། དེ་ནས་ཨེ་ཟུག་ གཉིད་མི་གཉིད་ཅེས། དེ་ཚོ་ཡི་ཁྱད་པར་དུ་འཕགས་པའི་དེ་ཚོ་ཡི་ཁྱད་ཆོས་ཤིག་ཀྱག་དེ་ནས་བླ་ན་མེད་པའི་མཆོད་པ། རུལ་མི་རུལ་ཅེས། དེ་ནས་དཔེར་ན་གསེར་ལྟ་བུ། ནམ་ཡིན་ན་ཡང་དེ་ནས་ཁོ་རང་ད་དེ་རིང་ཕུལ་ན་དེ་ནས་ལོ་བརྒྱའི་སྟིང་ནས་འོ་སྣ་ཚོགས་ལ། ཁོ་རང་གི་ཁ་དོག་དང་དབྱིབས་དང་དེ་ནས་དེ་སྣ་ཚོགས་ལ། འདུག་ཀྱག་དེ་ཕན་དེ་ནས། བླ་ན་མེད་པའི་མཆོད་པ་དག་ས་དེ་ཁྱད་པར་དུ་འཕགས་པ་ཡིན་ནོ། དེ་ནས་རྒྱ་ཆེ་བ་ཞུ་མཁན་པོ། དེ་ནས་སངས་རྒྱས། དེ་ནས་དཔག་ཏུ་མེད་པའི་སངས་རྒྱས་ཀྱི་ཞིང་ཁམས། ཞིང་ཁམས་སི་དེ་ནས་སངས་རྒྱས་རེ་རེ་མདུན་ན་ཡང་དེ་ནས་མཆོད་པ་སྣ་མིན་སྣ་ཚོགས་ཕུལ་བ་སང་དེ་ནས་རྒྱ་ཆེ་བ། དེ་ནས་སངས་རྒྱས་རེ་རེ་མདུན་ན་ཡང་དེ་ནས་མཆོད་པ། སྣ་ཚོགས་ཕུལ་བ་སང་རྒྱ་ཆེ་བ། དཔེར་ན་དག་ས་རྒྱ་ཆེ་བ་ཞུ་མཁན་པོ་དེ་ནི་བྱང་ཆུབ་སེམས་དཔའ་དེ་ནི་ཀུན་ཏུ་བཟང་པོའི་མཆོད་སྤྲིན་ལྟ་བུ་ཡིན་ནོ། དཔེར་ན་དེ་ནི་དེ་དག་རྒྱལ་བ་ཐམས་ཅད་ལ་ཡང་བསྔོ་ཞུ་མཁན་པོ་དེ་ནི་བླ་ན་མེད་པའི་མཆོད་པ་དེ་ནི་དེ་དག་དེ་ཚང་མ་ཡང་དེ་ནི་རྒྱལ་བ་ཐམས་ཅད་ལ་དེ་ནི་མོས་པའི་སྒོ་ནས་ང་དང་། ཕུལ་དགོས་ས་ནོ། མོས་པ་ཡང་ག་ཟུག་ཞིག་སྐྱེན་ཟེར་ན། དང་པོ་དེ་ནས་ང་དང་། དམིགས་པའི་སྒོ་ནས། ང་དེ་སྙིང་གའི་ཀ་ན་དེ་ནས་འོད་ཟེར་མང་པོ་ཞིག་འཕྲོ། དེ་ནས་འོད་ཟེར། དེ་ཡི། རྩེ་ག་དེ་ཡི། ཁ་དོག་རྩེ་མོའི་ཀ་དེ་ནས་ང་དང་རང་། དེ་ནས་གྲངས་མེད་པ་སྒོམ། དེ་ནས་སྒོམ་སེ་དེ་ནས་དེ་བཞིན་དེ་སྣ་ཚོགས་ལ་དེ་ནས་ང་དང་། འོད་ཟེར་དེ། སྔ་ལ་དཔེར་ན་སྔ་ལ་གསུམ་ཙོགས་ཤིག་སྙིང་གའི་ཀ་ན་འོད་ཟེར་གསུམ་ཙོགས་ཤིག་འཕྲོ་ན་དེ་གསུམ་མི་དེ་རྩེ་ག་ང་དང་རང་ཙོགས་གསུམ་སྤྲུལ། དེ་ནས་དེ་རེ་རེ་ལ་ཡང་ཡང་གསུམ་གསུམ་གསུམ་སྤྲོས། དེ་ནས་འོ་ན་ཙོགས་མང་པོ་མང་པོ་སྤྲོས་སོང་སེ། དེ་ནས་ཕྱོགས་བཅུའི་འཇིག་རྟེན་གྱི་སངས་རྒྱས་ཚང་མ་དེ་ནས་མཆོད་རྫས་འདྲ་མིན་སྣ་ཚོགས་དེ་ནས་ཕུལ་བར་སྒོམ་དགོས་སེ་ནོ། ད་ང་དང་དག་ས་བཟང་སྤྱོད་སྨོན་ལམ་མ་ཉམས་ལེན་ཞུ་ན་ད་བཟང་སྤྱོད་སྨོན་ལམ་མ་ཐོས་བསམ་བཅོས་སྐབས་སུ་དེ་ནས་དེ་མོས་པའི་སྒོ་ནས་ང་དང་དངོས་སུ་ཏིང་ངེ་འཛིན་གྱི་སྒོ་ནས་འཁྲུལ་མ་ཐུབ་པ་སང་དེ་ནས་མོས་པའི་སྒོ་ནས་ཡང་བྱང་ཆུབ་སེམས་དཔའ་ཀུན་ཏུ་བཟང་པོས་དེ་ནས་མཆོད་སྤྲིན་ཚོགས་ལ་དེ་ནས་དག་ས་ཡི་སྐབས་སུ་ཡང་བླ་ན་མེད་པའི་མཆོད་པ་ཕུལ་དགོས་ས་ནོ་མོས་པའི་སྒོ་ནས། ད་ང་དང་སོ་སོ་སྐྱེ་བོ་ང་དང་སོ་སོ་སྐྱེ་བོ་ངོ་ནས་དེ་ནས་ཨི་མཆོད་པ་སྤྲུལ་ལེ་དང་ཕུལ་ཙ་ན་ཨི་བོ་མོས་པས་མོས་སྒོམ་ཆ་ནོག་མ་གཏོགས་དེ་ནས་དངོས་སུ་བྱང་ཆུབ་སེམས་དཔའ་ཚོགས་ལ་དེ་ནས་དངོས་སུ་ཕུལ་ཐུབ་པ་མེད་ཀྱག་ད་ཨི་བོ་དེ་ནས་བླ་ན་མེད་པའི་མཆོད་པ་དངོས་སུ་ད་ཆ་མེད་ཀྱག་ཡིན་ན་ཡང་དེ་ང་དང་མོས་པའི་སྒོ་ནས་ད་མོས་སྒོམ་བྱེད་ཀྱག་མོས་པའི་སྒོ་ནས་ང་དང་ཕུལ་ན་ད་འོ་ཙ་ཕུལ་ན་འགྲིག་ཀྱག་ཕུལ་དགོས་ས་ནོག་དེ་ནས་བྱང་ཆུབ་སེམས་དཔའ་རྣམས་ཀྱིས་ད་ཕུལ་མཁན་པོ་མོས་པའི་སྒོ་ནས་ཕུལ་བ་ཆ་མེད་ཀྱག་དེ་དངོས་སུ་བླ་ན་མེད་པའི་མཆོད་པ་ཕུལ་བ་ཆེ་ཡིན་ཀྱག་དེ་ནས་ང་དང་ཕུལ་མཁན་པོ་ང་དང་བསམ་པའི་ནང་ནས་འོ་ཙ་མང་པོ་སྤྲོས་སེ་ཕུལ་མཁན་པོ། དེ་ནས་མོས་པའི་སྒོ་ནས་ཕུལ་བ་ཡིན་ཀྱག་དེ་ནས་ཚིག་རྐང་ཕྱི་མ་གཉིས་ཀ་དེ་ནས་གོང་དུ་ང་དང་ལུས་ངག་ཡིད་གསུམ་གྱི་སྒོ་ནས་ཕྱག་འཚལ་བ་དང་སྒོ་གསུམ་ཐུན་མོང་དུ་ཕྱག་འཚལ་བ། དེ་ནས་མཆོད་པ་ཕུལ་བ། དེ་ནས་བླ་ན་ཡོད་པའི་མཆོད་པ་དང་བླ་ན་མེད་པའི་མཆོད་པ་ཕུལ་བ་དེ་ཚང་མའི་དོན་པོ་བསྟན་ནས་ནོག་དེ་ནས་བཟང་པོ་སྤྱོད་ལ་དད་པའི་སྟོབས་དག་གིས། རྒྱལ་བ་ཀུན་ལ་ཕྱག་འཚལ་མཆོད་པར་བགྱི། ཞུ་མཁན་པོས། དེ་ནས་བྱང་ཆུབ་སེམས་དཔའ་རྣམས་ཀྱིས་དེ་ནས་བཟང་པོ་སྤྱོད་པ། དེ་ལ་དད་པའམ་དེ་ལ་དགའ་བ་ཡོད་པ་དེ་ཡི་ནུས་མཐུ་ལ་བརྟེན་ན་དེ་ཡི་མཐུ་ལ་བརྟེན་ནས་བཟང་པོ་སྤྱོད་ལ་དད་པའི་སྟོབས་དག་གིས་དེ་ཡི་སྟོབས་སམ་དེ་ཡི་ནུས་མཐུ་ལ་བརྟེན་ནས་དེ་ནས་རྒྱལ་བ་ཀུན་ལ་ཕྱག་འཚལ་མཆོད་པར་བགྱི། དེ་ནས་བཟང་པོ་སྤྱོད་པ་ལ་དད་པའམ་དེ་ནས་དགའ་བ་ཡོད་པའི་ནུས་མཐུ་ལ་བརྟེན་ནས་དེ་ནས། རྒྱལ་བ་སངས་རྒྱས་བཅོམ་ལྡན་འདས་ཚང་མ་དེ་ནས་ཕྱག་འཚལ་ལེ་མཆོད་པ་ཕུལ་ལེ། ད་མདོར་བསྡུ་ན་དེ་ནས་ང་ནི་སངས་རྒྱས་བཅོམ་ལྡན་འདས་རྣམས་ལ་ཕྱག་འཚལ་བ་དང་དེ་ནས་མཆོད་པ་ཕུལ་བའི་རྒྱུ་མཚན་པོ་ནི་དེ་ནས་བཟང་པོར་སྤྱོད་པ་ལ་དགའ་བོ་དེ་ནས་ང་དང་དད་པོ་དེ་ནས་བཟང་པོར་སྤྱོད་པ་ལ་དད་པ་ཡོད་པའི་དེ་རྒྱུ་མཚན་གྱིས་ཡིན། དེ་ནས་རྒྱུ་མཚན་གྱིས་ཡིན་ཟེར་རྒྱུ་མཚན་གྱིས། ཡང་ན། བཟང་པོར་སྤྱོད་པ་ལ་དད་པ་དང་། བཟང་པོར་སྤྱོད་པ་ལ་མོས་པ་ཡོད་པའི་རྒྱུ་མཚན་གྱིས། དེ་ནས་རྒྱལ་བ་སངས་རྒྱས་བཅོམ་ལྡན་འདས་ཚང་མ། དེ་ནས་ངས་ཕྱག་འཚལ་ལེ་མཆོད་པ་ཕུལ་ལེ། དེ་ནས་ང་དང་བཟང་པོར་སྤྱོད་པ་ལ། དད་པོ་ཡོད་ན། དེ་ནས་སངས་རྒྱས་བཅོམ་ལྡན་འདས་ཚང་མ་ཕྱག་འཚལ་བ་དང་མཆོད་པ་ཕུལ་བའི་རྒྱུ་མཚན་པོ། ཡང་ཅི་ནོག་ཟེར་ན། དེ་ནས་ང་དང་ད་བཟང་པོར་སྤྱོད་པ་མཐར་ཕྱིན་པ་ དེ་ནི་སངས་རྒྱས་བཅོམ་ལྡན་འདས་རྣམས་ཀྱི་རྒྱུད་ལ་ཡོད་དེ་ནོག། དེ་ནི་དེ་བཟང་པོ་སྤྱོད་པ་བོ་ང་དང་དེ་ལ་དད་པ་དང་ཐད་པོ་ཡོད་པ་སང་དེ་ནི་དེ་མཐར་ཕྱིན་པ་ཡོད་མཁན་སུ་སུའི་རྒྱུད་ལ་ཡོད་ན་ཡང་དེ་ལ་ང་དང་ཕྱག་ཕུལ་ཡིན། མཆོད་པ་ཕུལ་ཡིན། དེ་ལ་དགའ་བ་སྐྱེ་ཡིན། འབྲེལ་སྟངས་ཅིག་འོ་དོ་ཡིན་ནོག། དེ་ནི་དཔེར་ན་ང་དང་བརྙན་དཔེར་ན་ང་དང་ཌྲ་མ་ཐད་མཁན་ཅིག་ན་དེ་ནི་སུ་ཨེག་ཊིང་རྒྱལ་ལ་ཆོད་ནང་ཨེག་ཊར་སུ་རྒྱལ་ལ་ཡིན་ནང་དེ་ནི་དེ་བ་སུ་ཨེག་ཊིང་ད་ཨེག་ཊིང་འཁྲབ་ཆ་རྒྱལ་ལ་ཡོད་ན་ཡང་དེ་ལ་ང་དང་ཁོ་ཐད་པོ་ཆ་ནོག། ཁོ་ད་ཨེ་ཟུག་ཆ་ནོག། ཁོའི་ལད་མོ་ཆ་ནོག། ཁོ་ད་ཐད་པོ་ཆ་ནོག། ཁོའི་རྗེས་སུ་འཇུག་ཨ་ནོག། དེ་ན་ཙོགས་ལ་ང་དང་དག་ས་སུའི་རྒྱུད་ལ་དེ་བཟང་པོར་སྤྱོད་པ་རྒྱལ་ལ་མཐར་ཕྱིན་པ་ཡོད། དེ་ནས་དེ་བ་ང་དང་ཡང་ཕྱག་འཚལ་ཡིན། མཆོད་པ་ཕུལ་ཡིན། དེ་ནས་དད་པ་ཆ་ནོག། དེ་ནས་འབྲེལ་སྟངས་གཉིས་པ་བོ། དེ་ནས་ང་དང་གཉིས་དེ་སངས་རྒྱས་ལ་ཕྱག་འཚལ། དེ་ནས་མཆོད་པ་ཕུལ་ན་དེ་ནས་རང་གི་རྒྱུད་ལ་བསོད་ནམས་སྐྱེ་ནོག། དེ་ནས་དགེ་བ་སྐྱེ་ནོག། དེ་ནས་དེ་དགེ་བ་སྐྱེ་ན་ང་དང་བཟང་པོར་སྤྱོད་པ་ལ་ལྷབ་ནུས་ས་ནོག། དེ་ཕི་ང་སངས་རྒྱས་ཀུན་ལ་དེ་ནས་མཆོད་པ་ཕུལ་ཡིན། ཕྱག་འཚལ་ཡིན། ཡང་ན་དེ་ནས་སངས་རྒྱས་ལ་སངས་རྒྱས་དང་དེ་ནས་བྱང་ཆུབ་སེམས་དཔའ་ཀུན་ལ་དེ་ནས་མཆོད་པ་ཕུལ། དེ་ནས་ཕྱག་འཚལ་ན་དེ་ནས་དེའོ་ཁོ་རང་ཁོ་ནོག། བཟང་པོ་སྤྱོད་པ་བཟང་པོ་ཡིན་ནོག། དེ་ནས་དེའི་རྒྱུ་མཚན་གྱིས་ཀྱང་དེ་ནས་སངས་རྒྱས་ལ་ཕྱག་འཚལ་ལེ་མཆོད་པ་ཕུལ་ལེ། ད་དག་ས་སངས་རྒྱས་ཀུན་ལ་རྒྱལ་བ་ཀུན་ལ་ཕྱག་འཚལ་མཆོད་པར་བགྱི་ཞུ་མཁན་པོ་དེ་ནས་འབྲེལ་སྟངས་གསུམ་གྱི་ནང་ནས་ད་ག་ཟུག་ཞིག་ང་དང་ང་དང་རང་བསམ་བློའི་ནང་ག་ཟུག་ཞིག་འཁོར་རེད། ཡང་མིན་ན་བསམ་བློའི་ནང་ག་ཟུག་ཞིག་བབས་སེད། དེ་ནང་བཞིན་གྱི་ནི་ང་དང་དེ་འོ་སྒོམ་སེ་ཕྱག་དང་ཕྱག་འཚལ་ཆ་མཆོད་པ་ཕུལ་ཆ་ཆོས་ནང་འབྲེལ་ཡ་ནོག།